ହୋଲି ନାନୀ। ହ୍ୟାପି ହୋଲି ନାନୀ। ଭଲେ ଥା, ଖୁସିନେ ଥା। ଦେଖ, ଏଇଟା ଆମର ବହ ଲଗାଉଛନ୍ ମତେ ହୋଲି। ମୁଇଁ ଲଗାବି ତମେ ଫାଷ୍ଟ। ମୁଇଁ ଆଗେ ଲଗେଇଲି, ତାପରେ ମୋର୍ ବହକେ ମୁଇଁ ଲଗେଇଲି ଆଗେ, ଦିଅ। ତ ଏଇଟା ଆମର ସୁଶ୍ରୀ ବହ। ଇ ତ କାନ୍ଦୁଛେ। ଇ ତ କାନ୍ଦୁଛେ ନା। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ଏଟା ହୋଲିକା ଦହନ ଲାଗି ଏଟା ଏନ୍ତା ରେଡି କରିଛନ୍। ଦେଖନ୍, ଏଟା କାଠ କୁଟା ଲଗେଇକିନା, ଇଟା ଉଟି ଦେଇକିନା। ଇଆଡ଼େ ଟିକେ ଦେଖେଇ ଦେ ବାବୁ, ଏବା ଟିକେ ଦେଖେଇ ଦେ। ୱାଓ, ଏଟା ଦେଖ କେତେ ସୁନ୍ଦର ହେଇଛେ। ହଁ, ଏଟା, ଓହୋ, ଏଟା ଏନ୍ତି କରି ସଜେଇଛନ୍, ଖୁବ୍ ସୁନ୍ଦର କରି ସଜେଇଛନ୍। ଏଟା ହୋଲି, ଫୁଲ୍, ସବୁ ପୂଜା ସାମାନ, ଦୀପ ଧୂପା ରେଡି କରିଛନ୍। ଏଟା ବହୁତ ବଢ଼ିଆ ହେଇଛେ। ଆରେ ବାଟେ ବଜା ଗଜା ଚାଲିଛେ। ଆମର ବିଜୟ ଏଇଟା ରେଡି ହଉଛେ ନାଚବା କାଜେ। ବାଲ୍ ବୁଲା ଲଗେଇଛେ, ଘୁଙ୍ଗୁରୁ ପିନ୍ଧୁଛେ, ନାଚା ଗୋଟେ ନାଚବା ଏବେ ଯେ ନାଇଁ କହନା। A few moments later. ହୁଲୁହୁଲି ଦେବି କେଁ? ନା, ନା। ଇ ବାଟେ ଆସ। ଏ ବଜନିଆ। ବଜେଇ ଦିଅ, ବଜେଇ ଦିଅ। ବଜା ବାଲା ବଜା, ଟିକେ ବଜା। ବଜା। A few moments later. ଟିକେ, ଟିକେ ପରା ବାଲୁ, ଟିକେ ପରା, ହଁ। ନାଇଁ, ଟିକେ ନାଇଁ, ଠିକ୍ ହେଲା। ଏଇଟା ଚାଲଲା, ଆମର ହୋଲି ଦହନ ଇଆଡ଼େ ହଉଛେ। ହାପି ହୋଲି ମୋର୍ ତରଫରୁ। ଏଇଟା ସବୁ ଆମର ବାବୁ ମାନେ। ହାପି ହୋଲି। The next day. ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର, ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦରର ସହିତ ସ୍ୱାଗତ କରୁଛେଁ ଆଜିର୍ ଭିଡ଼ିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ ବୋଲିକିନା। ତ ହ୍ୟାପି ହୋଲି। ହୋଲି ପର୍ବର ଅନେକ ଅନେକ ଶୁଭେଚ୍ଛା ଆର୍ ଅଭିନନ୍ଦନ। ଖରା ତ ଟିକେ ବଢ଼ିଗଲାନା, ଗରମ ବି ଲାଗୁଛେ ନା, ହେଲେ ବି ସକାଲ ସକାଲ ଟିକେ ଥଣ୍ଡା ଲାଗୁଥିଲା, ହେଥିଲାଗି ମୁଇଁ ସ୍ୱେଟର ୱେଟର ପିନ୍ଧିକିନା ଏଟା ବ୍ରେକଫାଷ୍ଟ ବନଉଛେଁ। ଆଲୁ ପାଲକ ବନଉଛେଁ ଏଟା ବାବୁର୍ କାଜେ। ଆରୁ ଅମୃତଭଣ୍ଡା ଟିକେ ସିଝେଲାଟା ଆଲୁ ପାଲକନେ ମିଶେଇ ଦେଲେ ମୋର୍ ପୁଅ ବହୁତ ଖୁସି ହେଇକିନା ଖାଇସି। ହେଥିଲାଗି ଅଲରେଡ଼ି ପ୍ରେସର କୁକର୍ରେ ଅମୃତଭଣ୍ଡା ଟିକେ ମୁଇଁ ସିଝେଇ ଦେଇଛେଁ ନା। ଆର୍ ବାବୁ ଲାଗି ମୁଇଁ ଜାଣା ବି ଖାନା ବନେଇସି, ସେଟା ଟିକେ କମ୍ ସ୍ପାଇସି ବାଲା ଏକା ବନେଇସି। କଞ୍ଚା ମିର୍ଚା ହଉ କି ରେଡ଼୍ ଚିଲି ପାଉଡ଼ର ହଉ, ଇଟା ମାନେ ମୁଇଁ ନାଇଁ ମିଶାହେ। ସାଧା ହଲ୍ଦି ଟିକେ କି ଜିରା ପାଉଡ଼ର ଟିକେ, ଧନିଆ ପାଉଡ଼ର ଟିକେ, ଗରମ ମସଲା ଟିକେ ହଉ, ଏନ୍ତା ସାଧା ସିମ୍ପଲ୍ କିନା ମୁଇଁ ବାବୁ ଲାଗି ଖାନା ବନେଇ ଦେସି। ଆର୍ ଇଟା ଆଲୁ ସିଝିଗଲା ନା, ସେନେ ମୁଇଁ ପାଲକ୍ ଦେଇଦେଲି। ଇଟା ବହୁତ ଜଲ୍ଦି ବନି ଯାଏସି, ଗୁଟେ ଫାପେ ସିଝି ଯାଏସି। ମୁଇଁ ହେଥିଲାଗି ବାବୁକେ ସବୁବେଲେ ଆଲୁ ପାଲକ୍ ଏନ୍ତା କିନା ବନେଇ ଦେସି। ଆର୍ ଏବେ ଇନେ ଅମୃତଭଣ୍ଡା ସିଝେଲାଟା ଟିକେ ମିଶେଇ ଦେଲେ ବାବୁ ଖୁସି ହେଇକିନା ଖାଏବା। ଆର୍ ତାର୍ ପରେ ମୁଇଁ ପୁରୀ ଟିକେ ଛାନିଦେବି। ପୁରୀ ଖାଇଲା ପରେ ସେ ହୋଲି ଖେଲି ଯିବା। ଆର୍ ଆମର୍ ହିନ୍ଦୁ ଧର୍ମରେ ଯାହା ବି ପର୍ବପର୍ବାଣୀ ଅଛେ, ସବୁ ସମାଜକେ ଗୁଟେ ଗୁଟେ ବାର୍ତ୍ତା ଦେସି, ଚାହେ ସେଟା ଦିୱାଲୀ ହଉ, ଦଶହେରା ହଉ, ନୂଆ ବର୍ଷ ହଉ, ନୂଆଖାଇ ହଉ, ହେନ୍ତା ହୋଲି ପର୍ବ ବି ବହୁତ ସୁନ୍ଦର ବାର୍ତ୍ତା ଗୁଟେ ଦେସି ସମାଜକେ, ଯେନ୍ତା କି ଅନ୍ୟାୟ ଲୋକ୍, ଅଧର୍ମୀ ଲୋକ୍ ଯେତେ ଶକ୍ତିଶାଳୀ, ଯେତେ ବଲବାନ ହେଲେ ବି ଧର୍ମର୍ ଆଗେ ସବୁବେଲେ ପରାସ୍ତ ହେଇ ଏକା ଯାଏସନ୍। ଆରୁ ଆଶା କରୁଛେଁ ଇ ହୋଲି ପର୍ବ ଆପଣମାନଙ୍କର୍ ଲାଗି ମଙ୍ଗଳମୟ ହେଇଥିବା ବୋଲିକିନା। ଆରୁ ମୋର୍ ସବଜି ବି ରେଡ଼ି ହେଇଗଲାନା, ପୁରୀ ବି ରେଡ଼ି ହେଇଗଲାନା। ତ ଏବେ ଇଟା ମୁଇଁ ବାବୁକେ ଖୁଏଇବି, ଆର୍ ତାର୍ ପରେ ବାବୁ ବି ଯିବା ହୋଲି ଖେଲବା ଲାଗି। ତ ଆପଣମାନେ ଦେଖୁଥାଉନ୍ ଭିଡ଼ିଓକେ। A few moments later. ହଁ, ତୁଇ ଖାଉଥା, ମୁଇଁ ରାନ୍ଧି ଯାଉଛେଁ ହେନ୍ତା ହେଲେ, ହାଁ? କାଟା? ତୁଇ ଖାଉଥା, ମୁଇଁ ରାନ୍ଧି ଯାଉଛେଁ। କାଟା ରାନ୍ଧି ଦଉଛ? ଭାତ୍ ରାନ୍ଧବି, ତରକାରୀ ରାନ୍ଧବି, ଡାଲି ରାନ୍ଧବି। ତୁଇ ନାଇଁ ଖାଉ କି? ଖାଇବି ଯେ। କେନ୍ତା ସେ? ରାନ୍ଧି ଯାଉଛେଁ ତ ନା? ହଁ। କାଁ ହେଲା? ଜଲା ଲାଗୁଛେ? ନାଇଁ ଲାଗବା। ନାଇଁ ଲାଗବା? ପାନି। ପାନି ପିଇବୁ? ହଁ, ଠିକ୍ ଅଛେ। ମୁଇଁ ରାନ୍ଧି ଯାଉଛେଁ ତ ନା, ହାଁ? ହଁ। କାଣା ରାନ୍ଧି ଦେବି ନୁ? କାଣା ଖାଇବୁ? ଭାତ୍। ଆରୁ? ଆର୍ ଡାଲି ଖାଇବି। ଭାତ୍ ଆର୍ ଡାଲି ଖାଇବୁ? ତରକାରୀ ନାଇଁ ଖାଉ? ଖାଇବି ଯେ। ଖାଇବୁ ଯେ, ଯାଉଛେଁ ତ ନେ, ମୁଇଁ ରାନ୍ଧି ଯାଉଛେଁ ତ ନେ। ହେଁ? ବାବୁ ଖାଉଛେ, ମୁଇଁ ଚାଲଲି ରାନ୍ଧବା ଲାଗି। A few moments later. ହଁ, ତ ଆମ ବାବୁ ଖାଇ ପିଇ ସାରଲା, ଏଟା ହୋଲି ଖେଲି ଯିବା ଲାଗି ରେଡ଼ି ହେଇଛେ। ଏଟା ତାର ପିଚକାରୀ, ଇଟା ତାର କେପ୍, ଆର୍ ଏଟା ତାର ଫୁକା। ତ ଇ ଫୁକା ନେ ଏବେ ମୁଇଁ ପାନି ଭରି ଦେବି। ଆମ ବାବୁ ସବୁ ଲୋକକେ ଫୁକା ଗୋଟେ ଗୋଟେ ଲବଡ଼େଇବା ହେଲା, ଆର୍ ହ୍ୟାପି ହୋଲି କରବା ନା ବାବୁ? Happy Holi, happy Holi. Happy Holi, happy Holi. Happy Holi, happy Holi. Wow. Wow. ଦେଖ, ଆମର୍ ଏକ୍ୱାଗାର୍ଡର ପାନିକେ ମୁଇଁ ଇଟା ଷ୍ଟୋର୍ କରିଦଉଛେଁ। ଦେଖ, ଏନ୍ତା କିନା ଆମ ବାବୁର ଫୁକା ମାନେ ମୁଇଁ ରେଡ଼ି କରିଦଉଛେଁ। ଭିତରେ ଟିକେ ବସ, ତ ଭିତରେ ଟିକେ ବସ। ଆ ଭିତରେ ଯା, ତୋର ଯେନେ ବସେଇଥିଲି ହେନେକେ ଯା। ବସ, ଭିତରେ ବସ। ତୋର ଫୁକା ଦେଖେଇ ଦେ। ଦେଖ, ଏଇଟା ଆମ ବାବୁର ଫୁକା। ଏଇଟା ଫୁକବାକେ ନାଇଁ ପଡ଼େ, ଫୁକବାକେ ନାଇଁ ପଡ଼େ, ଏଇଟା ପାଣି ଭରବାକେ ପଡ଼ସି। ଏଇଟାକେ ତ ଏନ୍ତା ଏନ୍ତା କରବୁ। ଦେଖ ନୁ, ଦେଖ, ଶୁନ ତ, ଶୁନ ତ। ଶୁନ ନୁ, ଏଇଟାକେ ଏନ୍ତା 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 କରବୁ, ସିପ୍ କରଲା ବଡ଼େ ଦେବୁ। ଫୁକବା ଫୁକା ନାଇଁ ସେଇଟା, ପାଣି ଭରବା ଫୁକା ଧର। ସେ ତ ନାଇଁ ଜାନବା ଏଇଟା ଫୁକବା ଫୁକା ବୋଲୁଛେ। ହେ ଦେଖ, କେନ୍ତି କରି ପାଣି ଭରି ଦଉଛେ ଆମେ ସବୁନେ, ହେଲା। ଆମ ବାବୁକେ ତୁଇ ନାଇଁ ଜାନୁ ଭରି ଯେ, ଇନେ ଭରବାଟା। ମୁଇଁ ଭରି ଦେବି ନା, ତୁଇ ବସ, ବସ। ସବୁନେ ଭରି ଦେବି, ହେଲା, ଆମ ବାବୁକେ ସବୁନେ ଭରି ଦେବି। ଓକେ। ଓକେ। କଲର୍ ପାନି ସିନା ଭରବ, ଏଟା କଞ୍ଚା ପାନି ଭରି ଦେବ। କଲର୍ ପାନି ଭରବାଟା କି? ଆରେ କଞ୍ଚା ପାନି ଭରା ଯାଉଛି। ଏ ଛୋଟ ଲୋକ ଖେଲବାଟା ବୋଲି କରି। ସାଧା ପାଏନ୍ ମାରି ଦଉଛେ। କାକେ ଆଁଖି ମୁଖାନେ ଲଗଡ଼େଇ ଦେବା ଆରୁ। ଆର୍ କାଁ ତ ଭରସନ୍? କଲର ପାଏନ୍ ଧରବି। ଆର୍ କାଁ? ଇ ପାଇପ୍ ବଢ଼ିଆ ହଉଛେ ନା? ନାଇଁ ହେ କଲର ଫଲର ନାଇଁ ଶିଖା ହେଲା ଏଟା। ଥୋ ନା, ସାଧାଟା ଖେଲୁ। A few moments later. ତ ଏଟା ଫାଷ୍ଟ ଫୁକା, ସମୀର ଇଟା ଶୁଭାରମ୍ଭ କରବାକେ ଯାଉଛେ। ଥା, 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 ଥା। ଏ ଆମେ ଡରୁଛେ ଦେଖ, ଏଟା ଡରୁ, ଚିନି ନାଇଁ ହେବାର୍ ନା। ଏ ରେ, ନାଇଁ ବାଜି। ବେଲୁନ ଫୁକି ଦଉଛେ ର, ରେଡି କରି ଦଉଛେ ର। ଏ ତାକର ଖେଲା ଖୁଲି ହଉଛନ୍ ନା ଇଟା। ନିଜେ ନିଜେ ମନେ ଲଗା ଲୁଗି ହଉଛନ୍ ନା। ବାବୁ ଭିତରେ ଅଛେ। ଖେଲଲା ନା କି ନି? ଟିକା ଲଗା, ଟିକା ଲଗା, ହ୍ୟାପି ହୋଲି କରିଦେ ମାମୁକେ। ହଁ, ଟିକା ଲଗେଇ। ହଁ। ହ୍ୟାପି ହୋଲି କରିଦେ। ଇବା, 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 ଇବା। ହଁ। ଦେଖ, ନିଜେ ନିଜେ ମାରି। ସବେ ନିଜରଟା ନିଜେ ଲଗେଇ ହଉଛି, ଦେଖ। ତୋର ହାତେ ଲଗା। ତାର ଫଗୁ ଆନି ଦେଇଛନ୍ ତାର ବାପା। କେନ? ଏଟା? ହେଟା କାଏଁ ଯେ ହୁଏ। ବାବୁ, ମାମୁକେ ବି ଲଗା। ମାମୁକେ ବି ହୋଲି ଲଗା। ରାତି ଗାଧେଇ ଦେଲି, ଥଣ୍ଡା ହେଇଯାଇଛି। କେଡ଼େ ବେଲେ ଗାଧଲୁ ତା? ହାଁ? କେଡ଼େ ବେଲେ? 1 ବଜେ। ନାଇଁ ଗାଧେ, ଶୋଇ ନାଇଁ ପାଇଥିଲି। ମୁଇଁ ତ 12 ବଜେ ଶୋଇଲି, ତମର ଡ୍ୟାନ୍ସ ବଜା ମନ ଦେଖୁଥିଲି। ହେନ୍ତି କେଁ? ଇନୁ ସରାଇ ଲାଖମରା ଗଲ ତା। ହଁ, ଟିକେ, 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 ହେତ୍କି ନାଇଁ କାର୍ ରେ। ହେଟା ଆଁଖି କାନେ ଉଡ଼ି ଯିବା। ହଁ, ହାତ କରାର ଲଗେଇ ଦେ। ହଁ, ହ୍ୟାପି ହୋଲି। ହ୍ୟାପି ହୋଲି। ତୁଇ ଲଗେଇ ଦେ, ତୁଇ ଲଗେଇ ଦେ ମାମୁକେ। ଏନ୍ତା କର ଖାଲି। ଏନ୍ତା କର, ହଁ। ଗାଲେ ଲଗା। ଗାଲେ ଲଗେଇ ଦେ ମାମୁକେ। ଇଆଡ଼େ। ଆରେ ଇଆଡ଼େ। ଆର୍ ଲଗେଇ ଦେ, ଇଆଡ଼େ। ଜାନି ନାଇଁ। ଆର୍ ଟିକେ, ନାକେ ଟିକେ ଲଗେଇ ଦେ। ତମେ ଟିକେ ଲଗ ମାମା। ହଁ, ଲଗେଇଛି। ହଁ, ହେଲା। ହଁ, ହେଲା ନା, ହେଲା ନା, ହେଲା। ହ୍ୟାପି ହୋଲି, ହ୍ୟାପି ହୋଲି କରିଦେ। ହ୍ୟାପି ହୋଲି। ପେଟେ ସାଟେ ଲାଗିଗଲା। ଏଟା ତାର ଫୁକା ମାନେ ରେଡି କରିଦଉଛେ ଏବେ ମୁଇଁ। ଏଟା, ଇ ବୁଆ, ଫାଟିଗଲା ରେ। ଏଟା ମାନେ, ଆରେ ଆପେ ଆପେ ଫାଟିଗଲା, ମୁଇଁ କିଛି ନାଇଁ କରି। ତ ଏଟା ତାର ଫୁକା ମାନେ ରେଡି କରିଦଉଛେ ମୁଇଁ ଏବେ। ଆରୁ ଫୁକା ସବୁ ଧରବା, ରାମ ବାବୁ ହୋଲି ଖେଲି ଯିବା। A few moments later. ଚଷମା ପିନ୍ଧ। ୱାଓ, ସ୍ପାଇଡର ଚଷମା। ହଁ, ହେଟା ପିନ୍ଧି ଦେ। ଆଉ ଚଷମା ବି ପିନ୍ଧି ଦେ। ଏମିତି, ଏମିତି, ହଁ, ଏମିତି। ଓ ମାଇ ଗଡ୍, ଦେଖ। ୱାଓ। ଚାଲ, ହୋଲି ଖେଲିବୁ, ଚାଲ। ତ ଆମ ବାବୁ ଯାଉଛେ ଏଟା ବାହାରକେ। ଏ ଡରୁ, ହେ ଦେଖ। आज का दिन है बैलून का दिन। ଦେ, ଦେ, ଦେ। ଆରେ ରେ, ସାନ ସାନ ଲୋକ୍ ମାର୍ ରେ, ବଡ଼ ଲୋକ୍ ନାଇଁ ମାର୍, ହୁସନ୍। और एक बैलून चाहिए। ଫାଟିଗଲା କେଁ? और एक बैलून दो। ହଁ। ଏଟା ଡରୁ ସବୁ ବେଲୁନ୍ ନି କର ସରଉଛେ ନା। ଯେ ତୋର ଇ ମାମାକେ ମାରବୁ, ଖୁସାଲ ମାମାକେ ଗୁଟେ ମାରବୁ ଫୁକା ନେ, ଯା। ଚାଲ, ଚାଲ, ଚାଲ। ଡରୁ ଏକା ସବୁ ଫୁକା ସରଉଛେ ନା ଏଇଟା। ହେ ଦେ ହେଲା। ଆଜି ଆମର୍ ଦୁଆର ପୁରା କେଚକେଚା। ସବୁ ଲୋକ୍ ଏଟା ବେସିନ୍ ନୁ ପାନି ଛିନି ଛିନି କିନା ଆଜି ଖେଲବେ। ଆର୍ ଆଜି ଆମ ଘରର୍ ଟାଙ୍କିର୍ ପାନି ସରଲା। ବାଃ, ଆମର୍ ଡରୁ, ଏ ବାବା, ବାବା, ଏ ବାବା, ବାବା। ଏଟା ବେସିନ୍ ନେ ସବକର୍ ମୁହଁ ଧୁଆ ଚାଲିଛେ। ଇନୁ ଟିକେ ଟିକେ ଏଟା ପାଏନ୍ ନଉଥିବେ, ହୋଲି ଇଟା ଖେଲୁଥିବେ, ଇଟା ହେଦେ ଚାଲିଛେ। ଆଜି ଆମର୍ ଦୁଆର ପୁରା ଅବସ୍ଥା। ନିଜେ ନିଜେ ଲଗା ଲୁଗି ମଖାମୁଖି ହଉଛନ୍ ନା। ଆମର୍ ଡରୁକେ ଦେଖ, ନିଜେ ମାଖୁଛେ ହୋଲି, ନିଜେ ହୋଲି ମାଖୁଛେ। A few moments later. ତ ତୋକେ କିଏ କଲର୍ ମାନେ ଲଗେଇଲେ? ଇ କଲର୍। ହଏ, କିଏ ଲଗେଇଲେ? ନେ, ତୁମର ମାମା ଲଗେଇଲେ। ଚାଚୁ, ଇନେ ଚାଚୁ। ଓ, ହେନେ ସମୀର ମାମା ଲଗେଇଲେ, ହେନେ ଚାଚୁ ଲଗେଇଲେ। ଯେ ବଢ଼ିଆ ଦିଶୁଛେ ବାବୁ। ବାବୁ, ତୁଇ କେନ୍ତା ଦିଶୁଛୁ? ହିରୋ। ହିରୋ ପରା ଦିଶୁଛୁ। ଟିକେ ହସି ଦେ ତ। ଏ ପୁଆ, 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 ପୁଆ। ଇଟା ଖାଉଛେ। ଲିଲି କପ୍ ଖାଉଛୁ? ବାବୁ ଲିଲି କପ୍ ଖାଉଛେ ଦେଖ। ଆର୍ ହିରୋ ପରା ଦିଶୁଛେ। ଇ ବାଟେ ପିକାଚୁର ହୋଲି ଚାଲିଛେ ଇଟା। ଟବ୍ ନେ ପାନି ଭରା ହେଇଛେ, ପାନି ଭରି ଭରିକିନା ସେ ପିଚକାରି ମାରୁଛେ ସବକେ। ଦେଖ। ହଁ। A few moments later. Happy Holi. ଚାଲ, ବାହାରକେ ଟିକେ ଚାଲ। ବାହାରେ ଚାଲୁଛେ, କେନ୍ତା ଏନ୍ଜୟମେଣ୍ଟ ଚାଲୁଛେ ଦେଖ, ହିଆଡ଼େ ପୁରା ଡ୍ୟାନ୍ସ ଫ୍ୟାନ୍ସ ଚାଲୁଛେ। ଏନ୍ତା ଚାଲୁଛେ ଆମର୍ ହୋଲି। ଆର୍ ଇନେ ଆମର୍ ବାବୁ ମନକେ ଦେଖ, ସବୁ ଲୋକ୍ ବେସିନ୍ ନେ ତାକର୍ ଜୀବନ ଅଛେ ନା, ସବୁ ଲୋକ୍ ବେସିନ୍ ନେ ଏକା। ଆ ନା ମାଲକି ଯିମା ନା। ଆ ନା, ଗାଧମା ନା, ଆ ଗାଧମା ନା। ମୁଇଁ ଭଲେ ସବୁ କାମ୍ ଧାମ୍ ସରେଇ ଦେଇଥିଲି ନା ବୋଲି ଟିକେ ଯାଇକିନା ଟିକେ ନଛା ଟେକା କରିପାରୁଛେଁ। A few moments later.